ອັນນີ້ກໍແມ່ນອີກຮ້ານໜຶ່ງ ເຂົາເອີ້ນວ່າຮ້ານພິດຊາ ຢູ່ປະເທດນອກເນາະ. ເນຍ ຂຽນງ່າຍໆ ເຂົາເປີດ 10 ໂມງເຊົ້າ ປິດ 10 ໂມງກາງຄືນ. ອັນນີ້ເປັນຮ້ານພິດຊາຂອງຄົນແຂກ ຂອງປະເທດຕຸລະກີ ທີ່ເຂົາມາເຮັດຢູ່ນີ້. ເນຍ ລາຍການເມນູອາຫານຂອງເຂົາເຈົ້າຊິເປັນຈັ່ງຊີ້ ຄືຊື່ຮ້ານອາຫານອາຣາຣັບ. ອັນນີ້ກໍເປັນຮ້ານທີ່ແຊບຢູ່ໃນເມືອງອັນລາຕີ ທີ່ວ່າໃກ້ໆກັບຮ້ານຄ້າເຮົາເນາະ ແຊບວ່າຊັ້ນ. ແຕ່ວ່າອັນໃດກໍບໍ່ສູ້ອາຫານໄທ. ນີ້ຄືລາວິນຕູລາ ແປວ່າຮ້ານອາຫານ ພາສາອັນຟິນແລນ, ແຕ່ພາສາໄທເຮົາເອີ້ນວ່າຮ້ານອາຫານ. ພາສາຟິນແລນເຂົາເຈົ້າເອີ້ນວ່າລາວິນຕູລາອາຣາຣັດເນາະ. ເນຍ ໃຫ້ເບິ່ງກັນສູ່ຜູ້ສູ່ຄົນ.